ນີ້ເປັນເຟສປອມເດີທຸກຄົນເນາະ, ເປັນເຟສປອມທີ່ເອົາຮູບໂປຣໄຟລ໌ເປັນຮູບສາວອນໄປຂຶ້ນເນາະ. ເພິ່ນບອກວ່າຮັບທຳໃບຂັບຂີ່. ທຸກຄົນ ກ່ອນອື່ນເນາະ ສາວອນຕ້ອງຂໍແຈ້ງມາ ນະ ທີ່ນີ້ກ່ອນເດີເນາະ ວ່າເຟສນີ້ເນາະ ທີ່ຊື່ລິລລີນີ້ເນາະທຸກຄົນ, ແຕ່ເປັນຮູບໂປຣໄຟລ໌ຂອງສາວອນນີ້ເນາະ, ບໍ່ແມ່ນເຟສຂອງສາວອນເດີທຸກຄົນ. ສາວອນຕ້ອງຂໍອະນຸຍາດເນາະ ແຈ້ງມາ ນະ ທີ່ນີ້ ເພາະວ່າສາວອນຢ້ານມີຄົນຫຼົງເຊື່ອ. ເຮໂລ ສະບາຍດີ ສະຫວັດດີຄ່ະ, ມາພົບກັບສາວອນອີກແລ້ວເນາະທຸກຄົນ. ມື້ນີ້ເນາະ ສາວອນຢາກຈະມາແຈ້ງເຕືອນທຸກຄົນ, ຢາກຈະມາແຈ້ງຂ່າວໜ້ອຍໜຶ່ງເນາະທຸກຄົນ, ເພາະວ່າເນື່ອງຈາກສາວອນກໍບໍ່ເຄີຍເຈີຄືກັນເນາະ. ອັນນີ້ຄືແບບເຫດການເກີດຂຶ້ນກັບໂຕສາວອນເອງເນາະທຸກຄົນ. ຄືສາວອນເນາະ ຫຼິ້ນເຟສບຸກສ່ວນຕົວຂອງສາວອນຫັ້ນແຫຼະເນາະ, ກໍປົກກະຕິເຮົາກໍຫຼິ້ນໄປແລ້ວເຫັນເຟສໜຶ່ງເດ້ງຂຶ້ນມາເນາະ, ເພິ່ນແທັກສາວອນເນາະ ແບບ ແຕ່ຊື່ບໍ່ແມ່ນຊື່ສາວອນເນາະທຸກຄົນ, ເຟສທີ່ວ່າເພິ່ນຕັ້ງຂຶ້ນມາເປັນຊື່ອີກຊື່ໜຶ່ງ, ແຕ່ທຸກຄົນ ເຟສນັ້ນເປັນຮູບຂອງສາວອນ, ເພິ່ນເອົາຮູບສາວອນໄປຂຶ້ນເປັນໂປຣໄຟລ໌ເນາະທຸກຄົນ, ເປັນໂປຣໄຟລ໌ຮູບ. ແລ້ວກໍສາວອນກໍຕົກໃຈ ເຮີ້ຍ ອັນນີ້ເຟສໃຜຄືອັນເອົາຮູບສາວອນຂຶ້ນ? ສາວອນກໍເລີຍເຂົ້າໄປເບິ່ງເນາະ, ຄລິກເຂົ້າໄປເບິ່ງ, ເຂົ້າໄປເບິ່ງແລ້ວເຫັນເປັນອັນໂປຣໄຟລ໌ໂຕ ຫ້ອງໂປຣໄຟລ໌ນ້ອຍໆ ຈະເປັນຮູບສາວອນເນາະ, ແລ້ວເປັນຮູບໜ້າປົກໃຫຍ່ຫັ້ນນະ ຈະເປັນຮູບຂອງຄອບຄົວຂອງສາວອນທີ່ເຄີຍໄປທ່ຽວດ້ວຍກັນ ແລ້ວກໍຖ່າຍຮູບເນາະ, ແລະ ສາວອນກໍເອົາຮູບນີ້ລົງເຟສສ່ວນຕົວຂອງສາວອນເນາະ. ແລ້ວຮູບນີ້ເນາະ ເພິ່ນກໍໄປກັອບປີ້ມາ ແລ້ວເອົາມາລົງເຟສໂຕນີ້ເນາະ, ຊຶ່ງເຟສດຽວສາວອນຈະເອົາຂຶ້ນໄວ້ໃຫ້ທຸກຄົນໄດ້ເບິ່ງເດີ. ນີ້ເປັນເຟສປອມເດີທຸກຄົນເນາະ, ເປັນເຟສປອມທີ່ເອົາຮູບໂປຣໄຟລ໌ເປັນຮູບສາວອນໄປຂຶ້ນເນາະທຸກຄົນ. ແລະ ໃນໂພສນັ້ນກໍຈະມີແບບ ມີຮູບສາວອນຫຼາຍຢູ່ທຸກຄົນ, ກໍບໍ່ຮູ້ວ່າເພິ່ນເຈດຕະນາແບບໃດເນາະ ຄົນທີ່ວ່າຕັ້ງເຟສນີ້ຂຶ້ນມາເນາະ. ຖ້າເຈດຕະນາດີກໍແລ້ວໄປເນາະທຸກຄົນ, ແຕ່ຖ້າເຈດຕະນາຮ້າຍ ຫຼືວ່າແບບເຮັດໃຫ້ເຮົາເສຍຫາຍ ເຮັດໃຫ້ສາວອນເສຍຫາຍຈັ່ງຊີ້ນະ, ສາວອນກໍຈະບໍ່ປ່ອຍຜ່ານເນາະທຸກຄົນ. ກໍເລີຍມາແຈ້ງໃຫ້ທຸກຄົນໄດ້ຊາບທົ່ວເຖິງກັນວ່າ ເຟສນີ້ເນາະ ບໍ່ແມ່ນເຟສຂອງສາວອນເນາະ, ສາວອນມີເຟສດຽວ ເປັນເຟສສ່ວນຕົວ ຊຶ່ງສາວອນຈະຂໍອະນຸຍາດບໍ່ເປີດເຜີຍເນາະທຸກຄົນ. ມີເຟສດຽວ ແຕ່ບໍ່ແມ່ນເຟສນີ້ເດີທຸກຄົນ. ທີ່ສຳຄັນຊື່ກໍຍັງບໍ່ແມ່ນຊື່ສາວອນແລ້ວທຸກຄົນເນາະ. ນັ້ນແຫຼະ ຄືສາວອນກໍໄປເລື່ອນເບິ່ງເນາະ, ໄປເລື່ອນເບິ່ງກໍມີໂພສແບບວ່າເອົາກັອບປີ້ຮູບຂອງສາວອນເນາະ ໄປລົງເນາະ. ນີ້ເນາະທຸກຄົນ ເຟສນີ້ເນາະ ຮູບໜ້າປົກຈໍໃຫຍ່ເນາະ ຈະເປັນຮູບຄອບຄົວຂອງສາວອນເດີ, ແລ້ວກໍຮູບໂປຣໄຟລ໌ໂຕນ້ອຍໆນີ້ເປັນຮູບສາວອນເອງເນາະ, ແຕ່ວ່າຊື່ເນາະ ເປັນຊື່ລິລລີເນາະທຸກຄົນ, ບໍ່ແມ່ນຊື່ສາວອນເດີທຸກຄົນ. ແລ້ວກໍມີເພື່ອນຢູ່ນະຕອນນີ້ຄື 300 ປາຍເນາະທຸກຄົນ, 352 ທ່ານເນາະທຸກຄົນເນາະ. ແລ້ວເພິ່ນຂຽນສະຖານະຢູ່ໂປຣໄຟລ໌ເນາະ, ເພິ່ນບອກວ່າ ຮັບທຳໃບຂັບຂີ່ ໄມ່ຕ້ອງອົບຮົມ ຢູ່ບ້ານລໍຮັບໄດ້ເລີຍ ໃຊ້ເວລາ 2 ຫາ 3 ວັນເທົ່ານັ້ນ ສົນໃຈທັກແຊັດເນາະ. ເພິ່ນຂຽນຢູ່ໜ້າໂປຣໄຟລ໌ແບບນີ້ທຸກຄົນ. ຄືສາວອນກໍເລີຍແບບກັງວົນໃຈວ່າ ນີ້ມັນເປັນໜ້າສາວອນເນາະທຸກຄົນ, ໜ້າໂປຣໄຟລ໌ເນາະ ເປັນໜ້າສາວອນ ແລ້ວບອກວ່າຮັບທຳໃບຂັບຂີ່. ອັນນີ້ຄືແບບສາວອນບໍ່ໄດ້ຮັບທຳໃບຂັບຂີ່ເດີທຸກຄົນ, ບໍ່ໄດ້ຮັບທັງທາງລາວ ແລ້ວກໍທາງໄທເນາະທຸກຄົນ, ເພາະວ່າເພິ່ນຂຽນເປັນພາສາໄທເນາະ. ບໍ່ໄດ້ຮັບທຳໃບຂັບຂີ່ເດີທຸກຄົນເນາະ. ແລ້ວທີ່ສຳຄັນເຟສນີ້ບໍ່ແມ່ນເຟສຂອງສາວອນເນາະທຸກຄົນ, ສາວອນມີແຄ່ເຟສບຸກເຟສອັນດຽວທຸກຄົນເນາະ ທີ່ເປັນສ່ວນຕົວເນາະທຸກຄົນ. ສ່ວນເພຈເຟສບຸກເນາະ ມີໜຶ່ງເພຈ ນັ້ນກໍຄືສາວອນເນາະ, ດຽວສາວອນຈະຂຶ້ນໄວ້ ທຸກຄົນສາມາດໄປກົດຕິດຕາມໄດ້ເລີຍເນາະ. ແລ້ວເນາະ ສາວອນກໍຈະຍົກ ແລ້ວເນາະ ສາວອນກໍຈະຍົກຕົວຢ່າງໂພສທີ່ລາວໂພສໃນເຟສນີ້ໃຫ້ທຸກຄົນເບິ່ງເດີເນາະ. ໂພສໜຶ່ງເນາະ 3 ວັນທີ່ແລ້ວເນາະທຸກຄົນ ທີ່ເພິ່ນໂພສວ່າ ໄມ່ມີເວລາອົບຮົມ ຫຼື ດຳເນີນ ການເອງ, ເຮົາມີແນວທາງຊ່ວຍດູແລເລື່ອງໃບຂັບຂີ່ ເໝາະກັບຄົນໄທ ແລະ ຕ່າງຊາດ ທີ່ເອກະສານຖືກຕ້ອງ. ແຮັດແທັກ ສົນໃຈ ທັກແຊັດສອບຖາມໄດ້ ພ້ອມໃຫ້ຄຳແນະນຳ. ນີ້ເນາະ ແບບເພິ່ນກໍຈະຂຽນຢູ່ໃນນີ້ວ່າ ຮັບທຳໃບຂັບຂີ່ຂອງມໍເຕີໄຊ, ລົດຍົນ, ລົດບັນທຸກ, ລົດໂດຍສານເນາະ ຫຼາຍໆເລີຍ. ແລ້ວກໍເພິ່ນກໍຈະມີພາບປະກອບແບບນີ້ທຸກຄົນ. ສາວອນບໍ່ໄດ້ໂພສເດີ, ນີ້ບໍ່ແມ່ນສາວອນເດີທຸກຄົນເນາະ. ແລ້ວກໍມີອີກທຸກຄົນ ວັນທີ 16 ມິຖຸນາເນາະ ປີ 2025 ນີ້ແຫຼະເນາະທຸກຄົນ. ເພິ່ນໂພສວ່າ ຂັບໄດ້ແຕ່ຍັງໄມ່ມີເອກະສານ ໄມ່ໃຊ່ປັນຫາອີກຕໍ່ໄປ ມີແນວທາງໃຫ້ຄົບ ໃຫ້ທຳໃໝ່ ທັງທຳໃໝ່ ແລະ ຕໍ່ອາຍຸ ຈົບງານໄວ ເດີນເລື່ອງງ່າຍ ໄປຂົນສົ່ງໃກ້ບ້ານໄດ້ເລີຍ. ນີ້ເນາະ ເພິ່ນກໍຈະຂຽນຈຳນວນເງິນໃສ່ ມໍເຕີໄຊ 1500 ລົດຍົນ 2500 ນັ້ນແຫຼະ ມີຫຼາຍ ມີເຍອະເນາະທຸກຄົນ. ແລ້ວເພິ່ນກໍຂຽນວ່າ ສົນໃຈສອບຖາມລາຍລະອຽດ ທັກແຊັດໄດ້ເລີຍນະຄະ. ໂອ້ໂຫ ນີ້ເນາະ ມີຫຼາຍໆເລີຍທຸກຄົນ. 5 ວັນທີ່ແລ້ວເນາະ ເພິ່ນກໍໂພສລົງນີ້ເນາະ ແລ້ວກໍແຈ້ງລາຄາຄືແບບເກົ່າເລີຍເນາະ. ໂອ້ໂຫ ມີຫຼາຍເລີຍເນາະ ມີຫຼາຍໂພສທຸກຄົນ. ແລ້ວເນາະ ສາວອນມາເຫັນແບບນີ້ເນາະ ສາວອນກໍຕົກໃຈເນາະ ເນື່ອງຈາກສາວອນກໍບໍ່ເຄີຍເຈີອີ່ຫຍັງແບບນີ້ຫັ້ນນະທຸກຄົນ. ຕົວເອງກໍເລີຍແບບເອົາເຟສສ່ວນຕົວຂອງສາວອນເນາະ ທັກເຂົ້າໄປເນາະ ທັກເຂົ້າໄປວ່າ ສະບາຍດີເນາະ ຂໍອະນຸຍາດຖາມນະຄະ ໄມ່ຊາບວ່າຄຸນເປັນໃຄ ທຳໄມເຖິງເອົາຮູບ ຊັນໄປໂພສ ແລະ ໃສ່ຮູບໂປຣໄຟລ໌ແບບນີ້ຄະ? ສາວອນກໍທັກໄປແບບນີ້ເນາະ ແລ້ວແບບວ່າກໍເພິ່ນກໍບໍ່ໄດ້ອ່ານ ບໍ່ໄດ້ຕອບຫຍັງເລີຍເນາະທຸກຄົນ. ສາວອນກໍເລີຍແບບ ກໍຄ່ອນຂ້າງກັງວົນໃຈໜ້ອຍໜຶ່ງເນາະທຸກຄົນ ແລະ ສາວອນກໍແບບບໍ່ຮູ້ຊິເຮັດຈັ່ງໃດເນາະ ແບບຕົກໃຈແຮງເນາະ ບໍ່ເຄີຍເຈີເຫດການແບບນີ້ນະທຸກຄົນ. ທຸກຄົນ ກ່ອນອື່ນເນາະ ສາວອນຕ້ອງຂໍແຈ້ງມາ ນະ ທີ່ນີ້ກ່ອນເດີເນາະ ວ່າເຟສນີ້ເນາະ ທີ່ຊື່ລິລລີນີ້ເນາະທຸກຄົນ ແຕ່ເປັນຮູບໂປຣໄຟລ໌ຂອງສາວອນນີ້ເນາະ ບໍ່ແມ່ນເຟສຂອງສາວອນເດີທຸກຄົນເນາະ. ສາວອນບໍ່ໄດ້ມີສ່ວນກ່ຽວຂ້ອງ ແລະ ບໍ່ໄດ້ຮັບຮູ້ ບໍ່ໄດ້ເປັນຄົນໂພສ ບໍ່ໄດ້ເປັນຄົນຕັ້ງເຟສນີ້ຂຶ້ນມາເນາະທຸກຄົນ. ສາວອນຕ້ອງຂໍອະນຸຍາດເນາະ ແຈ້ງມາ ນະ ທີ່ນີ້ ເພາະວ່າສາວອນຢ້ານມີຄົນຫຼົງເຊື່ອວ່າເປັນເຟສຂອງສາວອນຫັ້ນນະເນາະທຸກຄົນ. ອັນນີ້ຂໍແຈ້ງມາເລີຍວ່າບໍ່ແມ່ນເຟສຂອງສາວອນແນ່ນອນ ລ້ານເປີເຊັນເນາະທຸກຄົນ. ສາວອນມີເຟສອັນດຽວເນາະທຸກຄົນ ໃຊ້ເຟສດຽວ ເປັນເຟສສ່ວນຕົວເນາະທຸກຄົນ. ສາວອນກໍບໍ່ຮູ້ວ່າເປັນໃຜທີ່ວ່າໄປກັອບປີ້ເອົາຮູບສາວອນແລ້ວມາເຮັດແບບນີ້ເນາະ ແລະ ຖ້າວ່າເຟສນີ້ໄປສ້າງຄວາມເສຍຫາຍໃຫ້ກັບໃຜກໍຕາມເນາະ ສາວອນຈະບໍ່ຂໍຫຍຸ້ງກ່ຽວຈະຄົນ ເພາະວ່າສາວອນບໍ່ໄດ້ກ່ຽວຂ້ອງກັບເຟສນີ້ໃດໆທັງສິ້ນເນາະ. ສາວອນກໍຖືວ່າສາວອນໄດ້ແຈ້ງ ນະ ທີ່ນີ້ແລ້ວເດີເນາະທຸກຄົນ. ນັ້ນແຫຼະເນາະ ເພາະວ່າສາວອນກໍບໍ່ຮູ້ເນາະ ຫຼືວ່າຄົນໃດເນາະ ຫຼືວ່າໃຜທີ່ວ່າມີນ້ຳໃຈໃຈດີ ຫຼືວ່າເປັນຄົນທີ່ຮູ້ ຢາກແນະນຳສາວອນ ຢາກແບບວ່າໃຫ້ຄຳປຶກສາ ຫຼືວ່າຢາກແນະນຳສາວອນເນາະ ກໍສາມາດຄອມເມັນບອກສາວອນໄດ້ເດີເນາະທຸກຄົນ. ເພາະວ່າສາວອນກໍບໍ່ຮູ້ອີ່ຫຼີ ແລ້ວກໍບໍ່ຮູ້ວ່າຈະເຮັດແນວໃດເນາະທຸກຄົນ. ສາວອນກໍຂໍໃຫ້ທຸກຄົນຢ່າຫຼົງເຊື່ອເນາະ ເຟສນີ້ບໍ່ແມ່ນເຟສຂອງສາວອນເດີ. ນັ້ນແຫຼະ ສາວອນກໍຢາກມາແຈ້ງເນາະ ໃຫ້ທຸກຄົນໄດ້ຮູ້ ທຸກຄົນ ຢ່າງໜ້ອຍສາວອນກໍໄດ້ມາບອກມາແຈ້ງເນາະທຸກຄົນ ວ່າເຟສນີ້ເນາະ ບໍ່ແມ່ນເຟສຂອງສາວອນເດີທຸກຄົນເນາະ. ສາວອນກໍບໍ່ຮູ້ວ່າເຈດຕະນາຂອງເພິ່ນຄືແບບໃດເນາະທຸກຄົນ ແຕ່ທີ່ຮູ້ຄືເພິ່ນເອົາຮູບສາວອນໄປເປັນຮູບໂປຣໄຟລ໌ ແລ້ວບອກໃນສະຖານະບອກວ່າຮັບເຮັດໃບຂັບຂີ່. ນັ້ນແຫຼະເນາະທຸກຄົນ ສາວອນກໍຈະມາແຈ້ງເຕືອນປະມານນີ້ເນາະທຸກຄົນ ເພາະວ່າສາວອນບໍ່ຮູ້ວ່າຈະເປັນແນວໃດໃນອະນາຄົດ ແຕ່ ນະ ມື້ນີ້ເນາະ ສາວອນກໍໄດ້ແຈ້ງໄປແລ້ວເນາະທຸກຄົນ. ມື້ທີ່ສາວອນອັດຄລິບນີ້ເປັນວັນທີ 29 ເດືອນມິຖຸນາ 2025 ເດີທຸກຄົນເນາະ. ກໍຖືວ່າສາວອນກໍໄດ້ແຈ້ງໄປເນາະທຸກຄົນ ໃຫ້ຊາບທຸກຄົນວ່າເຟສບຸກນີ້ບໍ່ແມ່ນເຟສຂອງສາວອນເດີທຸກຄົນ. ສາວອນຢ້ານ FC ເຂົ້າໃຈຜິດເນາະທຸກຄົນ ກໍເລີຍມາແຈ້ງ ນະ ທີ່ນີ້ເນາະ. ຖ້າຜິດພາດປະການໃດ ສາວອນກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍນະຄະ. ແລ້ວສາວອນກໍຢາກຂໍຝາກເຖິງຄົນທີ່ວ່າຕັ້ງເຟສບຸກ ຫຼືວ່າເອົາຮູບສາວອນໄປຂຶ້ນໂປຣໄຟລ໌ ເອົາໄປໂພສແບບນີ້ເນາະ ຢາກໃຫ້ຢຸດເນາະທຸກຄົນ ເພາະວ່າສາວອນກໍບໍ່ສະບາຍໃຈເນາະທຸກຄົນ. ຖ້າເປັນເລື່ອງທີ່ດີກໍດີໄປ ແຕ່ຖ້າເປັນເລື່ອງທີ່ບໍ່ດີ ເຮັດໃຫ້ຄົນອື່ນເສຍຫາຍ ຫຼືວ່າເຮັດໃຫ້ສາວອນເສຍຫາຍ ອັນນີ້ສາວອນກໍບໍ່ດີໃຈ ແລະ ທຸກຄົນ ສາວອນກໍຂໍແຈ້ງເນາະ ໃຫ້ທຸກຄົນຊາບມາ ນະ ທີ່ນີ້ເນາະທຸກຄົນ. ໃຜທີ່ວ່າໃຈດີຢາກແນະນຳຫຍັງສາວອນ ກໍສາມາດແນະນຳຢູ່ກ້ອງຄອມເມັນໄດ້ເລີຍເດີທຸກຄົນເດີ. ເອົາໄວ້ເຈີກັນຄລິບຕໍ່ໄປເນາະທຸກຄົນ. ບາຍບາຍ.